ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 31 ማዮ ሰነት 2023 ዱሉይ ለሀለ አክባር ለቀድም እግልኩም አድም ሳለብ ሐሪሽ። ከክመ ልሙድ ርእስ አክባር። ርኢስ እስያስ አፈወርቂ ዲብ ሩስያ ዝያረት ወዴ ወምስል መስኡሊን ሩስያ ለመሐብር። ልእኮታት አሰናይ እብ መናሰበት 32 ዒድ ሕርየት ልተላሌ። አፍርዐት ውዛረት ድፋዕ ሄሰት እብ መናሰበት ዒድ ሕርየት ወዱ። ሕልፍ ኔቶ ዲብ ሕዱድ ሩስያ ወፊንላንድ መትላማድ ዐስከሪ ወደ ሀላ። ጥያረት ቻይና ዲብ ሕዱድ ለሸአገት ጥያረት አሜሪካ ጣረዘት። ቡርኪና ፋሶ ሐሽመት እርሃብ አርበዕ ነፈር ቀትለው። ምን አርእስ አክባር ዲብ ተፋሲሉ። ርኢስ እስያስ አፍወርቂ ወርኢስ ቭላድሚር ፑቲን ዮም ምዕል እት ተጠውር ዕላቀት ኤረትርያ ወሩስያ ክምሰልሁመ ዲብ ምህም ጋራት ሀድገው። እተ ዮም ሳዐት 4 ለዐስር ዲብ መክተብ ክሬምሊን ለገብአት ህድግ፣ ርኢስ ፑቲን እግል ርኢስ እስያስ አፍወርቂ ወምስሉ ሱፉር ለሀለ ልኡክ ሰላመቱ ሐቆ ለቀደመ፣ እለ እግል ሰልፍ ኢነት ዲብ ሩስያ ትገብእ ለህሌት ዝያረት ርኢስ እስያስ አፍወርቂ ዲብ ተጠውር ዕላቀት ክልኢቱ ለድወል ዶር ሰኒ ክምሰል ለሀሌ እግላ ለቡ ተሰእየት ሸርሐ። ኤረትርያ 32ይት ሰነት ዒድ ሕርየታ ተዐይድ እቱ ለህሌት አውካድ፣ 30 ሰነት መትአሳስ ዕላቀት ዲፕሎማስየት ኤረትርያ ወሩስያ ክምሰልቱመ እተ ለሐብር፣ እለ ዕላቀት እለ ስጅልቱ ለህሌት ተዕቢኣት ወተጠውር ላልአትናይት ክምሰልቱ አፍሀማ። ርኢስ ፑቲን እንደ አትላ፣ ሩስያ እተ መጽእ ወሬሕ ሰቦዕ ካልኣይ ወዐላ ድወል አፍሪቅያ ወሩስያ እግል ትትሐደር ክምሰልቱ ዲብ ሸሬሕ፣ እግል ርኢስ እስያስ አፍወርቂ ዐዙመት ረስምየት ቀደመ ዲቡ። ርኢስ እስያስ እብ ጀሀቱ ለገብአት እሉ ዐዙመት ወከብተ ዲብ ለሐምድ፣ ሐቆ ዝያረት ወዚር ካርጅየት ሩስያ ሰርጌ ላቭሮቭ እት ኤረትርያ ወዝያረት ውቁል ልኡክ ኤረትርያ ዲብ ሩስያ፣ እት ፍንጌ ኤረትርያ ወሩስያ ለህሌት ዕላቀት መርሐለት ጎማት ዲብ ትትደቀብ ክምሰል መጸት፣ እሊ ህዬ እት መስተቅበል ለሀላ ዝያድ ተጠውራት እግሉ አርደት ለለጠፍሕ ክምሰልቱ አፍሀማ። ሩስያ ህዬ ዲብ ዐዳለት ገባይል ዶራ እግል ትቀድም ክምሰል ልትሰአ ምነ ዲብ ለአትፋቅድ፣ እሊ ህዬ ሕርያን እንዴ ኢገብእ መስኡልየት ታሪክ ቱ ዲብ ልብል ወድሐ። እተ ህድግ እብ ጀሀት ኤረትርያ ወዚር ካርጅየት ኤረትርያ አሰይድ ዑስማን ሳልሕ፣ መፈወድ ርያደት ወዓዳት ሰፊር ዘመደ ተክለ፣ ክምሰልሁመ ሰፊር ኤረትርያ ዲብ ሩስያ አሰይድ ጴጥሮስ ጸጋይ፣ እብ ጀሀት ሩስያ ህዬኒ ሴድያይ ርኢስ ዲብ ቀድያት ሕስር ካርጅየት ሚስተር ዩስተር ዩሪ ኡሻኮቭ ወናይብ ወዚር ካርጅየት ሚስተር ራዴንኮ አንድሬ ወብዕዳም መስኡሊን ሓድራም ዐለው። እሊ ክእነ ዲብ ሀላ ርኢስ እስያስ አፍወርቂ ቀለሰ ሳዐት 11 ዲብ ሞስኮ እተ ሀላ ተምሳል ፍራስ ዕንቦበ ከረ። እተ ዲብ ደዋይሕ ቀስር ሕኩመት ክሬምሊን ለህሌት ሬድ ስኩዌር ለህሌት ሐዲቀት አሌክሳንደር ጋርደን እብ ሕሽመት ለገአት ዓደት ህዬ ነሺድ ወጠን ኤረትርያ ትቀደመ። ማሌ ርኢስ እስያስ አፍወርቂ ወምስሉ ጋይሰት ለህሌት መጅሙዐት መዲነት ሞስኮ ለትትአመር እቡ ታሪካይ አካናት ክምሰል በጽሐው ለልትፈቀድ ቱ። ርኢስ አየርላንድ ሚካኤል ዳንኤል ሂጊንስ፣ ርኢስ ዲሞቅራጥየት ጅምሁርየት ኮሶቮ ፊዮሳ ዑስማኒ ሳድሪዩ፣ ርኢስ ሞንጎልያ ኩረል ሹክ ኡክሃና ወርኢስ እዳረት ፈለስጢን መሕሙድ ዐባስ እብ መናሰበት 32ይ ዒድ ሕርየት ኤረትርያ እስክ ሸዐብ ወሕኩመት ኤረትርያ ልእኮታት አሰናይ ነድአው። ለሜርሐት እብ ስም ሸዐቦም ወሕኩማቶም እተ ለነድአዉ ልእኮታት እግል ርኢስ እስያስ አፍወርቂ ዓፍየት ታመት ወእግል ሸዐብ ኤረትርያ ሰላም ወመትቀዳም ተምነው። ርኢስ ፊዮሳ ዑስማኒ እብ ተውሳክ ዕላቀት ኮሶቮ ወኤረትርያ እግል ጠወሮት በክት ፋይሕ እግል ለሀሌ እብ እንክር ደውለቱ ለሀለ መዳሊት አከደ። እብ መናሰበት 32ይ ዒድ ሕርየት ኤረትርያ፣ አፍርዐት ውዛረት ድፋዕ ዲብ አስመረ ቂሾተ ሔሰት ሕበር በርናምጅ ፋግዖት ነዘመው። እተ መስኡሊን መካትብ ውዛረት ድፋዕ፣ ውቁላም መስኡሊን ጀብሀት ሸዕብየት እግል ዲሞቅራጥየት ወዐዳለት፣ መስኡሊን መአሰሳት ሕኩመት፣ መስኡሊን መንገፎ ወጠን ወፖሊስ፣ ስካን እዳራት ደዋይሕ እተ ለሐድረው ዲበ መናሰበት፣ ቃእድ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሐንስ እተ ለአስመዐ ከሊመት፣ ሸዐብ ኤረትርያ ዋይዲባት እንደ አፍሸላ ዲብ ዐማር እተ ለአሳድር ዲቡ ለሀላ ወክድ ገብእ ሰበት ሀላ፣ ፍንቱይ ክምሰልቱ ለዒድ እት ለሐብር፣ ሸዐብ ኤረትርያ እግል ሕርየት ለደፍዐዩ እስትሽሃድ ቃሊ ዝያድ እግል ልትሐሸም፣ ክለን መአሰሳት ሕኩመት፣ መዳርስ፣ መደርሲን፣ ውዛራት፣ መሓብር ወጠን ወመስኡሊን ቅዋት ድፋዕ እት አፍዝዖት ሸባብ እምበል ሕላሌ እግል ልሽቀው ትፋና። ለበርናምጅ ፍርቀት ዓዳት ዋልታ እበ ቀደመቱ ዕፈ ዓዳት ናይር ክምሰል ዐለ ለበጽሐተነ ሐብሬ ተፍህም። ቅዋት ጀው ኤረትርያ 32ይ ዒድ ሕርየት ኤረትርያ ዲብ ዮም 29 ማዮ ዲብ ባጼዕ ወአስመረ ዐየደው። እት ባጼዕ ዲብ ፈንቅል ኤርቤዝ እታ ለገብአት መናሰበት ቃይድ ቅዋት ጀው ኤረትርያ ሜጀር ጀነራል ተክላይ ሀብተስላሴ፣ ቃይድ ሀይአት አርካን ቅዋት በሐር ኮሎኔል መልአከ ተክለማርያም፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ረዘነ አዶናይ፣ ርኢስ መጅልስ አቅሊም ቅብለት በሐር ቀያሕ አሰይድ እብራሂም ዐሊ ሼክ፣ ቅያዳት ዴሽ ወዐዙመት ለገአት እግሎም ጋሻ ሓድራም ዐለው። እተ ዲብ አስመረ ለገአተ ዓደት አንፋር ቅዋት ጀው ኤረትርያ መስኡል መርከዝ ቅዋት ጀው አስመረ ካፕቴን ዮናስ ወልዳይ፣ ናይ ዮም ዓመት ዒድ ሕርየት እግላ ቅብላትና ለገብአ ዋይዲባት እንደ ጋብሀና፣ አስክ ዐቦት እተ ንሄርር ዲቡ ለህሌነ ወክድ ገብእ እብ ሀለዮቱ ፍንቱይ ክምሰልቱ ዲብ ለሐብር፣ ነፈር ናይላ ቅዋት እብ ፍንቱይ ሸባብ ፈዛዐቶም እግል ልወቅሎ መርሐለት ለጠልቡ ምኖም ክምሰልቱ አከደ። እተ ዲብ አስመረ ወባጼዕ ለገአ እሕትፋላት ዒድ ሕርየት እብ ለትፈናተ ዕፌ ፈን ናይር ክምሰል ዐለ ተአመረ። 32ይ ዒድ ሕርየት መስትንክር ሄራር ሰባተት ሐንቴለ ትብል ስቅራት እት መዳይን ኬንያ፣ ኢጣልያ፣ ብሪጣንያ፣ ጀርመን፣ አሜሪካ ወድወል ግብለት አፍሪቅያ እብ ገማል ተዐየዳ። እት ዮም 28 ማዮ ዲብ ኬንያ እተ ለገብአት ዓደት ብዝሓም ፈተች ኤረትርያ ለአሻረከው እቱ እሕትፋል ሰፊር ኤረትርያ ዲብ ኬንያ በየነ ርእሶም እተ ሐለፈያ ልእከት ወክድ ርኢስ እስያስ ዲብ ኬንያ ለወደየ ዝያረት፣ ዕላቀት ሕኩመት ኤረትርያ ወኬንያ ክምሰልሁመ ዲብ በራምጃት ዐማር ለህሌት መዓወነት ዝያድ እግል ተአተላሌ ክምሰልቱ እንደ አከደ፣ መሻርኪን ዲብሎማስይን እተ እሕትፋል ሐመዳ። እተ መናሰበት ናይ ሕሽመት ጋሻይ ስክርቴር ውዛረት ካርጅየት ኬንያ ዶክቶር ኮሪር ሲንጎዩ እተ ለአስመዐ ከሊመት፣ ኤረትርያ ዲብ መስኩበት መንጠቀት ቀር አፍሪቀ ትወድዩ ለህሌት ጅህድ ክምሰልሁመ ነፈር ኢጋድ እግል ትግባእ ቀረሮታ እንደ ሐመዳ፣ ዲብ ቅሩባት ኬንያ ዲብ ኤረትርያ ሰፋረታ እግል ትፍታሕ ክምሰልቱ ወደሐ። እት ኢጣልያ መዳይን ሚላኖ፣ ቦሎኛ፣ አብሩዞ ወፈረንዜ ጀኖቫ እታ ለገአተ ዓደት ሰፊር ፍስሐጼን ጴጥሮስ ዲብ ሚላኖ እተ ለአስመዐ ከሊመት፣ ክሉ ለሓለፍናሁ መርሐላት ስዱድ እብ መዳፍዐት ክምሰል ተዐዴናሁ ዲብ ለሐብር፣ እትሊ ወክድ ጎና እት አስነዮት መናበረት ሸዐብና እግል ንእቴቱ ዲብ ልብል ወደሐ። እተ መናሰበት ፈተች ኤረትርያ ላቶም ስያስይን ወሰሐፊይን ኢጣልይን ልእኮታት አሰናይ ሓለፈው። እተ ዛምብያ፣ ዚምባብዌ፣ ቦትስዋና፣ ግብለት አፍሪቅያ ወሊሴቶ ለህለው ኤረትርይን እብ ሕድ ለሸቢህ አግቡይ ዒድ ሕርየቶም ለዐይዶ ዲብ ህለው፣ ሰፊር ኤረትርያ እት ግብለት አፍሪቅያ አሰይድ ሳልሕ ዑመር ዐብዱ ለመናሰበት ለትከስስ ከሊመት አስመዐ። እት መዳይን ማንሃይም ጀርመን ክምሰልሁመ አሜሪካ ዒድ ሕርየት እብ ለሔሰ አግቡይ ክምሰል ተዐየዳ ምነ አካናት ለበጽሐነ ሐብሬ ተፍህም። ውዛረት ሐርስ ዲብ ቪላጆ እተ ለሀላ ወጠንያይ ላቦራቶሪ ዓፍየት ንዋይ ወብቅል አምራድ ደወሪህ ኒውካስል ግልሓይ አባጌዕ ወአዕጣል ፍድኢት ክምሰል አንተጀ ሐበረ። እት ውዛረት ሐርስ ምዲር ወጠንያይ ላቦራቶሪ ዓፍየት ንዋይ ወብቅል አሰይድ ኤፍሬም ገብረመስቀል እተ ለአስመዐ ከሊመት፣ እት ወጠንነ ሕማም ኒውካስል ዲብ ደወሪሕ ጉልሓይ ህዬ ዲብ አጣል ወአባግዕ እብ አውለውያት ለልትገንሖ ሕማማት ክምሰልቶም፣ እተ ሐልፈ ሰኖታት ምን ካርጅ ትመጽእ ለዐለት ፍድኢት መብዝሐ ናይ እሊ አምራድ እሊ ክምሰልተ እንዴ ሸርሐ፣ እትሊ ወክድ ጎነ እህትማም ዐቢ እንዴ ተሀየበያ እንሰር ትትሰናዕ ክምሰል ህሌት ወድሐ። እለ ፍድኢት ዲብ ስርፍ ዕምለት ካርጅ ምን ገብእ ወመቅደረት ኖስ እብ ሸባብ ዐባይ ፍገሪት ክምሰል በ ህዬ አከደ። እት ደንጎበ አሰይድ ኤፍሬም ወጠንያይ ላቦራቶሪ ዓፍየት ንዋይ ወብቅል ዲብ ብዕድ አፍረዮት ፍድኢት ሸቀ ክምሰል ሀለ እንዴ ሐበረ፣ ዶር ሸባብ እተ ሽቅል ላልትሐመድ ሰበት ቱ፣ ለላቦራቶሪ ምን እለ ወለዐል እግል ልትጠወር እግል ክሎም ሰብ ሽርከት ሐመደ። ምነ እተ ሽቅል ለሻረከው ሸባብ፣ ሻበት አስማይት ተክሌ ወሻብ አማንኤል መብርሀቱ እብ ጀህቶም፣ ለፍድኢት መትደጋግ ለአትሐዜ ወጅህድ ትሩድ ለትጠልብ ክምሰል ዐለት እንዴ ሐበረው፣ ዲብ ወጠንነ ሐቆ ሕርየት እግል ሰልፍ ዶል ትፈሬ ሰበት ህሌት፣ ሐበን ወፋሽ ክምሰል ልትሰምዖም ሸርሐው። ወጠንያይ ላቦራቶሪ ዓፍየት ንዋይ ወብቅል እት ሰነት 1903 ዲብ መደት እስትዕማር ጥልያን ክምሰል ተአሰሰ፣ እት ሰነት 1972 ዝያድ 10 ጅንስ ፍድኢት ክምሰል አፍራ፣ ምን ሰነት 1973 እስክ ሰነት 1991 ህዬ እበ ዐለ ቴለል እስትዕማር ለመአሰሰት ምን ሽቅል ባጥረት ክምሰል ዐለት ልትአመር። ወጠንያይ ላቦራቶሪ ሐቆ ሕርየት ሕኩመት ኤረትርያ እበ ነስአተ ምስዳር ወሜዛንየት ብዝሕት እንዴ አፍገረት እሉ፣ ወምስል ሰብ ሽርከት እንዴ ተዓወነት ክልኤ ጅንስ ፍድኢት እግል ለአፍሬ ብጉስ ክምሰል ሀላ ለልትአመር ቱ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አንፋር ሕልፍ ኔቶ ምስል ሩስያ እተ ለለአትሓድድ ድዋራት ፊንላንድ ምን ዮም 31 ማዮ እንደ አስተብደያ ተድሪብ ዐስከሪ ወድየ ክምሰል ህለያ ተአመረ። እተ መትላማድ ሕበር ዴሽ ኖርወይ፣ ብሪጣንያ፣ አሜሪካ ወለ ዕዱ እግል ትግባእ ጣልብ ለጸንሐት ስዊድን ሻርኮ ዲብ ህለው፣ ሐድ 7000 አጋር፣ ውሕዳት መከናይዝድ፣ ዝያድ 150 ጣኢራት ዐስከርየት ሻርክ ክምሰል ሀላመ ተአመረ። እሊ ምነ ቀደም እለ ገብእ ለዐለ መትላማድ ዐስከርየት ሕበር ለትደቀበ ክምሰልቱ ለሸርሕ ለሀለ ሕልፍ ኔቶ፣ አግደ ሀደፉ ዲብ ፊንላንድ ሳድፍ ለዐለ ኢመስኩበት አምን እግል ዳፍዖት ክምሰልቱ ሕቡር ሀለ። እሊ ዲብ ባካት ሕዱድ ገብእ ለሀለ መትላማድ ሩስያ በሊስ ትሩድ ክምሰል ተህይብ እቱ ምን ቅሩብ ለደሉ መሐልሊን ሸርሖ ህለው። ጣኢረት ቅዋት ጀው ቻይና ማሌ ዲብ ቅዋት በሐር ግብለት ቻይና እግለ ትትሐረክ ለዐለት ጣኢረት ቅዋት አሜሪካ እንዴ ሸአገት ዲብ ብቆት ለትነሲ ምስዳር ክምሰል ወዴት ውዛረት ድፋዕ አሜሪካ ፔንታጎን ትሸኬ ህሌት። ፔንታጎን እለ ሸክወት እለ ለቀደመት ማሌ 30 ማዮ እተ ለአፍገረቱ ሸረሕ ዲብ ገብእ፣ ለእበ ጣኢረት ትነሰአት ምስዳር እተ ለኢለትሐዜ መትሐዋራር ክምሰል ተአተ አከደት። ምናተ፣ ዔማታት አክባር ቻይና ወቁላም ሰብ ሰልጠት ናይለ ደውለት እንዴ ዘክረያ እተ ለነሽረያሁ ከበር፣ ጣኢረት አሜሪካ እተ ቅዋት ጀው ቻይና ሰበት ቀርበት በሊስ ዳፍዖት ክምሰል ተሀየበያ አትአመረው። እት ቡርኪና ፋሶ ሐሽምት እርሃብ እበ ወደወ ህጁም አርበዕ ነፈር ክምሰል ሞተው ወብዝሓም ክምሰል ተሓከረው ምነ ባካት ለሀይ ለአትረከበ አክባር ለአፍህም። ለዲብ ምፍጋር ጸሓይ ናይለ ዐድ እተ ገብአ ህጁም፣ ዴሽለ ደውለት ለዐለው እተን መካይን ሀድፍ ለወደ ክምሰል ዐለ እሙር ህለ። እበ ደግሽ ብዝሓም መዋጥኒን ምን መሳክቦም ሽዕቱራም ክምሰል ህለውመ ተአመረ። ሕኩመት ቡርኪና ፋሶ ድድ እርሃብ ስሉሓም ዴሽ ወአልቃዒዳ ህጁማት ምንመ ወዴት፣ አስክ እለ ክምሰል ኢተዐወተት ዲቦም ልትሸረሕ ጻንሕ ቱ። ሓይሳም ወሓይሳት አክባር እግል አትምም አርእሱ እንዴ ደገምኮ እግል እሳረሕ ምንኩም። 32 ዒድ ሕርየት ልተላሌ። አፍርዐት ውዛረት ድፋዕ ሄሰት እብ መናሰበት ዒድ ሕርየት ዲብ አስመረ ወዱ። ሕልፍ ኔቶ ዲብ ሕዱድ ሩስያ ወፊንላንድ መትላማት ዐስከሪ ሕበር ወዱ ህለው። ጥያረት ቻይና ዲብ ሕዱዳ ለሸአገት ጥያረት አሜሪካ ጣረዘት። ቡርኪና ፋሶ ሐሽምት እርሃብ አርበዕ ነፈር ቀትለው ወብዝሓም ሸዕተረው። ከሓይሳም ወሓይሳት መተንስየትና ለእግል ዮም ምሴት ዱሉል ለአክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።